መርሐባ ብኩም፣ እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና ከፎ ህሌኩም? ክማ ልሙድ ለእግል ዮም ድሉይ ለህለ አክባር እግል ልትቀደም ቱ፣ ከሰልፍ ለዐባይ አርእሱ እቡ እግል ነአንብት። ዮም እት መራክዝ ክልኩል 73 መዋጥን ኮሮና ቫይረስ ጸንሐቶም። እት ሰነይ ዓይለት ሹሀዳ ምስኩናም ሐርብ ተቅይር ክምሰል አምጸው አከደው። ስካን ምዲርየት ፎርቶ ሳዋ እት ክዳማት እጅትማዕየት ምህሮ ክምሰል ረክበው ሸርሐው። እት ካናዳ እብ ሰበብ ሐፋነት ዛይደት 130 ነፈር ሞተው። ሐሽም ጣሊባን መዲነት ቃንዚ እግል ራቀቦት ማለ ህጁማት ክምሰል አንበተት ሸርሐ። ሩስያ ኤስ 400 ለትሰማ ድድ ሰዋሪክ ክምሰል ጀረበት ተአመረ። ምን አርእስ አክባር ተፋሲል አክባር እግል ንእቴ፣ ሰልፍ ሐብሬ ምን ውዛረት ዓፍየት። ዮም 30 ጁን እት መራክዝ ክልኩል አቅሊም ምግብ፣ ግብለት ወጋሽ ባርካ እበ ገብአ ናይ ላቦራቶሪ ፍሑሳት 73 መዋጥን ኮሮና ቫይረስ ክምሰል ረክበዮም ተአከደ። ምን እሎም 44 እት አስመረ አቅሊም ምግብ፣ 10 እት አቅሊም ግብለት በህለት፣ አርበዕ እት መንደፈረ፣ ሰለስ እት ሰንዓፌ፣ ሰለስ እት ዐዲ ቀይሕ፣ 19 እት አቅሊም ጋሽ ባርካ በህለት፣ 11 እት ግርማይካ፣ አርበዕ እት ሃይኮታ፣ ክልኦት እት አዲባረ፣ ክልኦት ህዬ እት ዐሊ ግድር ክልኩላም ለዐለው ቶም። እሊ ክእነ እት ሀለ፣ ለቫይረስ እንዴ ረክበዮም እት እስብዳልያት መራዐየት ገብእ እሎም ለጸንሐት 77 መዋጥን እንዴ ሐየው ትሳርሐው። እብ አሳስ እሊ፣ ዓም ዕልብ ናይለ ኮሮና ቫይረስ ለጸብጠዮም መዋጥኒን እስክ እለ ዮመቴ 6009 ባጽሕ ሀለ። 5512 ምን እሎም እንዴ ሐየው ለትሳርሐው፣ 23 ለትወፈው፣ 474 ህዬ እት እስብዳልያት ልትዓለጆ ለህለው ቶም። ውዛረት ዓፍየት፣ 30 ጁን ሰነት 2021። ሰብ ርዝቅ መዲነት ሰነይ ለአንበተው እግል ዓይላት ሹሀዳ ወምስኩናም ሐርብ እብ ማል ወነውዕየት በርናምጅ ስርሓ ለሳርሐው ጀሀት እት መንበርሆም አሳስያይ ተቅይር ክምሰል አምጸአው ሸርሐው። ሹሀዳ እግል ኤሪና ተሀበው በህለት ሹሀደት እግል ኤሪና ለሀበው ሐብሬ፣ ሸዕብላ መዲነት ምዴርየት መቅደረቶም እንዴ አትመቃርሐ እግል ልትረፍዖ እበ ነስአወ መሰል ሰኔት ለአታ መባደረት እብ ካሮ፣ ድካን፣ መቅህየት፣ ክያጠት ለበብስ ወብዕድ እበ እሉ ሐረው ሰበት ሳርሐው መናበረት ጣፍሐት ሳይሮ ክምሰል ህለው ሐበረው። እብ ማል ለሳርሐት ሬፍዓይት ዓይላት እተ ሀበተ ሐብሬ፣ እበ ገብአ እለ ሰዳየት፣ እብ ሰበብ መሕገዝ ማይ እንዴ ኢተምም እግል ስኒን ረይም ባጥር ለዐላ፣ እግል መአሰሰት ለገብእ ቤት ምን ተመት እግሉ እተ በህለት እግሉ እተ ተአጅር እተይ እቅትሳዳ እድምነት ክምሰል ህሌት ሐበረት። እዳረት ምዴርየት ሰነይ እበ ሰምሐት እለ፣ እግል መአሰሰት ለትገብእ አካን ወምን ሸዐብ እበ ረክበተ ሰዳየት፣ መአሰሰት ዝበ ለበብስ ለከስተት ክምሰልሁመ፣ እብ ሸዐብ ቤት ለሻቄት እሉ ነፈር መሕበር ወጠን ምሔርበት ምስኩናም ሐርብ ኤርትርያ እብ ተረቶም መናበረቶም ሰኒ ሳይሮ ክምሰል ህለው እት ሸርሖ ለገአት እሎም ሰዳየት ወመርዒት ሐመደው። እበ ረክበዋ ሰዳየት ለሳርሐው ጀሀት እት ደንጎበ እሊ ውዳይ ስን ብዕዳም ምዴርያት እግል ልትለያሁ አትፋቀደው። ስካን ምዴርየት ፎርቶ ሳዋ እት መአሰሳት ክደማት እጅትማዕየት ስጅልት ለህሌት ዐቦት መርህዮ ክምሰል ከልቀት እሎም ሸርሐው። ኤሪና ለሰአለቶም እተ ሀበው አረ፣ እብ ተውሳክ እት ድዋራቶም ልትዐመር ለህለ ጀራዲን፣ እምበለ እት ዐመል ለከልቁ አብካት እት መትባዳል ተጃረትመ አርደት ክምሰል ለአጣፌሕ ወአድሐው። ሙዲርለ ምዴርየት አሰይድ አቡበከር አሕመድ እግል ኤሪና እተ ሀበየ ሐብሬ፣ እተ ምዴርየት ሐምስ መአሰሳት ዓፍየት፣ 28 መድረሰት፣ እት 13 እዳረት ደዋይሕ መሻርዕ ማይ ሲቶ፣ ክምሰልሁመ ክዳማት ከህረበት ወመዋሰላት እንዴ ትወጀደ፣ ሸዐብ ምን ቅሩብ አሳስያይ ላቱ ክዳማት እጅትማዕየት እግል ልርከብ ክምሰል ቀድረ፣ እለ ህዬ እት መንበሮ ረህየት ክምሰል ከልቀ አፍሀመ። እተ ምዴርየት ልትዐመር ለህለ ጀራዲን ስካን ምስል ዘበናይ ሐርስ እግል ልትአመሮ ወአርዛቅ ድዋራቶም እት መዓል እግል ለአውዕሎ መንገአት ካስት ክምሰል ሀለ አሰይድ አቡበከር እብ ተውሳክ ሸርሐ። ተጀማዐት ኤረትርዪን እት ኢጣልያ እት ዮም 26 ጁን እተ ሰርገለው ናይ ሰር ሰነት ጌማም ወራታቶም ምስለ ባይአመ እተ ለህሌነ መርሐለት እበ ትናስብ እግል አደቀቦቱ ለሰዴ ቀራራት ሓለፈው። እታ 75 መማቅርሐት አጅህዘት እብ ቃብል ለሻረከው እቱ እጅትማዕ፣ ሰፊር ደውለት ኤሪትርያ እት ኢጣልያ አሰይድ ፍስሐጼን እት ሓድር ቴልል ወጠን ወመንጠቀት፣ ክምሰልሁመ መርሐለት ለተአረፈዐነ እተ መስኡልየት ለረከዘ ተውዴሕ ሀበ። ሙሽተረከት እብ ወጠንያይ ለጅነት ወመቅርሐይት ሀይአት እተ ትቀደመ ተቅሪር እንደ ረከዘት ለዐላ ጀዋንብ ፈዳብ ወሐዋን ህድግ ሐቆ ለገብአት ዲቡ፣ ምስል አርህዮት ማኔዕ ኮቪድ 19 እተ ዐድ ምነ መጽእ ወርሕ ሴፕተምበር ክምሰል በዲሩ፣ እጅትማዓት ወወራታት እግል ልግባእ ክምሰል አተፈገው፣ ምን መክተብ ጋራት ሸዐብ ወጃልየት ለበጽሐተነ ሐብረ ተአፍህም። እሊ ክእነ እት ሀለ፣ እት ለትፈናተ መዳይን ኢጣልያ ለነብሮ መዋጥኒን፣ መናሰበት 20 ጁን፣ አምዕል ሹሀዳእ ኤሪትርያ እተ ሰርገለው በርናምጅ ዝክረት፣ እግል ረዘቆ ሰንዱቅ እማነት ሹሀዳእ 41,375 ዩሮ ትበረዐው። እብ አሳስ ለበጽሐተነ ሐብሬ፣ እት አብሩዞ 420 ዩሮ፣ እት ፍሬንሴ 1370 ዩሮ፣ እት ፒዛ 900 ዩሮ፣ እት ሮማ 13,000 ዩሮ፣ እት ናፖሊ 310 ዩሮ፣ እት ባሪ 1040 ዩሮ፣ እት ካታንያ 1080 ዩሮ፣ እት ፓርማ 1500 ዩሮ፣ እት ቦሎኛ 2875 ዩሮ፣ እት ቬሮና 470 ዩሮ፣ እት ሚላኖ 17,700 ዩሮ፣ እት ብሬሻ ህዬ 700 ዩሮ ትበረዐው። ሓይሳም ሙተቅብለትና መታብዐትኩም ዲብ ንሴ፣ አዜ ዲብ አክባር ካርጅ እግል ንትዐዴ ቱ። እት መውዳቅ ጸሓይ ክፋል ካናዳ ትትርኤ ለህሌት ሐፋነት ዛይደት እባ ልትጻበጥ እብ ሑዱ 130 ነፈር ክምሰል ሞተው ዔማታት አክባር ሸርሐ። ፖሊስ ቫንኩቨር እተ አፍገረዩ ሸሬሕ፣ መብዝሖም አሬ ለገብአው ገነድብ እብ ሕማማት ከርስ ለሐሞ ለዐለው ክምሰልቶም ዲብ ሸሬሕ፣ መዋጥኒን እት ሐረካቶም መትደጋግ እግል ሊደው ትላከው። እብ አሳስ ተቃሪር ሜትሮሎጂ ናይለ ዐድ፣ እት ዮም 29 ጁን እተ ድዋራት እት ሐድ 5 ዲግሪ ሴንቲግሬድ ቅያስ ሐፋነት ሰጅል እት ህሌት፣ እለ ህዬ ቀደም እለ ዲበ ዐድ ምነ ሰጀለት ደረጀት ሐፋነት ለትወቀለት ክምሰልተ ትሸርሐ። እት ዋስዕ ክፋል ናይላ እብሊ ተየልል ተእሲር ለገብአት ዲቡ አቅሊም ብሪትሽ ኮላምቢያ፣ መትናፈዐት ሙከይፍ ልሙድ ክምሰል ኢኮን ለሐበረው ተቃሪር፣ መራክዝ ተብሪድ ድሉይ ክምሰል ሀላ ትሸርሐ። ለእኪት ሓለት ጀው እስክ እለ ክምሰል በዲረ ክምሰል ኢአቅበለት ለሐበረው ተቃሪር፣ እለ ህዬ እት ሸዐብ ጨቅጥ እጅትማዕየት ካልቅ ክምሰል ሀላ አፍሀመው። እት ዋስዕ ውላያት አምሪካመ ሐፋነት ድቅብ ክልቅት ክምሰል ህሌት ምነ ድዋራት ለትረከበት ሐብሬ ተአፍህም። አስባብ ናይለ እኪት ሓለት ጀው ወህታ ለተአጀርዩ ለህሌት ደረር ወሰኮት እድንያይ ሐፋነት ተቅይር ጀው ክምሰልቱ ምኤምረት ሸርሐው። ሐሸም ጣሊባን እት ምግባይ አፍጋኒስታን ለትትረከብ ስትራቴጅያይት መዲነት ቃንዚ እግል ራቀቦት እት ዮም 29 ጁን ህጁማት ክምሰል አንበተት ሸርሐ። ሐሸም ጣሊባን መዲነት ቃንዚ እንደ ጻብጣ እግል ካቡል ምስል ቃንዳሃር ለለአትራክብ አግዳ ጸርግያ እግል ራቀቦት እግለ ህጁም ክምሰል አንበተዩ፣ ምስለ ጋሪት ዕላቀት ለቦም መሐልሊን ለሐብሮ ህለው። ዴሽ ሕኩመት አፍጋኒስታን እግለ እት ሐንተ መራቀበት ሐሸም ጣሊባን ለእተ ድዋራት እግል ብልሰት ረድ ህጁማት ክምሰል አንበታ ሻርሕ ህለ። እሊ ህጁማት እሊ፣ አምሪካ እት አፍጋኒስታን ፍሩር ለሀለ ዴሽ እስክ እተ መጽእ ዮም 11 ሴፕተምበር እግል ትፍገር ሸቄ እተ ህሌት እቱ ወክድ ልትረአ ሰበት ሀለ፣ ምስል ፈጊር ቅዋት ካርጅ መስኩበት አፍጋኒስታን እግል ተሃጎጌ ክምሰልተ፣ እግለ ልትሀየብ ለሀለ ተሕሊል ለለደቅብ ክምሰልቱ ልትሐበር ሀለ። ሐሸም ጣሊባን እት አፍጋኒስታን ዕስኩራም ለህለው ቅዋት ካርጅ እተ ሐልፋ ወርሕ ማዩ እግል ልፍገሮ ለትበጽሐት እትፋቅየት እት ዐመል ምን ኢተርጀመት ህጁማቱ ክምሰል ለደቅብ ለሐብር ጻንሕ ቱ። ናይ አክር ከበር ሩስያ። ሩስያ መቅደረት ዐስከርየተ እግለ ደቀበት ትወድዩ ለህሌት ወራታት ኤስ 400 ለሰመ ድድ ሰዋሪክ ክምሰል ጀረበት ተአመረ። ለጀርቤ ክፈል ናይለ እት በሐር ጸላም ትወድዩ ለዐለት መትለማመድ ዐስከርየት ክምሰልቱ ቃደት ዴሽ ናይለ ዐድ ሐበረው። አምሪከ ወዩክሬን ለነዘመያሁ እግል ክልኤ ሳምን ለአተላሌ መትለማመድ እት በሐር ጸላም ገብእ ክምሰል ሀለ ለልትአመር ዲብ ገብእ፣ እሊ ሩስያ ትወድዩ ለህሌት ጀርቤ ርድ ፍዕል ናዩ እግል ልግባእ ክምሰል ቀድር መሐልሊን ዐስከርየት ለአፍህሞ። ድወል ምውዳቅ ጸሓይ ወሩስየ እት ጸላም በሐር ወድየሁ ለህለያ ተሐሩካት፣ እግል መስኩበት ናይለ ዐድ እት ብቆት ለካረ ክምሰልቱ፣ ምስለ ቀድየት ቅርብ ለቦም ጀሀት ለሐብሮ። እምበል እሊ፣ ለተጠወረት ዐስከርየት እት ፍንጌ አምሪከ ወሩስየ ለዐላ መሳልሕ ጂኦ ሲያሰት ለአስባቡ ፍንጌር እግል ልከየልሙ ክምሰል ቀድር ልትሸረሕ ሀለ። ሓይሳም ሙታብለትነ ለእግል ዮም ዱሉይ ለዐለ አክባር ቀደም ተም፣ አርእስ አክባር እብ ድግማን እግል ልትቀደም ቱ። ዮም እት መራክዝ ክልኩል 73 መዋጥን ኮሮና ቫይረስ ጸንሐ ዲቦም። እት ተሰነይ ዓይለት ሹሀዳ ወምስኩናም ሐርብ ተቅይር ክምሰል አምጸአው አከደው። ስካን ምዴርየት ፎርቶ ሳዋ ክዳማት እጅትማዕየት መርሀዮ ክምሰል ረክበው ሸርሐው። እት ካናዳ እብ ሰበብ ሐፋነት ዛይደት 130 ነፈር ሞተው። ሐሽም ጣሊባን መዲነት ቃንዚ እግል ራቀቦት ማሌ ህጁማት ክምሰል አንበታት ሸርሐ። ሩስያ ኤስ-400 ለሰማ ድድ ሰዋሪክ ክምሰል ጀረበት ተአመረ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ዓመተን ለእግል ዮም ዱሉይ ለዐለ አክባር ዲብ ልትማም ህሌነ። ወደሐን መዩ።